没有学克鲁皮巴西的。那别的，不能骂。我都ทำแต่งอ่ะทุกท่านไล่สีฟ้าดีอันที่อยากกันช่วยฉันนะช่วยฉันเลยไอ้ดีตอนนี้เราก็ดูที่ก็เขียนนี่เลยหมายเสปุมาปูเจเอากระทะมายาอยู่ลุงเนียวแลนจะสองคำกว่าหมายเปะปุมาปูเจเอากระทะมานาโลลูจูเจจะสองคำกว่าหมายเก่ากับปีจองมานาโลเก่าภาษาดังคำสุพดาปังเวทหมายสิบภาษาหาสุตาสันเลให้กับปีจองหมาย11สาวลายใจแต่สาวทำที่ประยาวมาอังกาอังโบคำตาชาอังสะดูอังกาอังกัวปีนังฮัตตาสิตาโบคานอจะต้องวะင်္ဂလာပါရှင်ပထမဆုံးခန္ဓာကိုနမောတတသုံးချိန်ဖြင့်ဖွင့်လှစ်ချက်နံပါတ်1စီချက်လာယူကျောင်းဆရာတော်မှာဩဝါဒစကားမြတ်ချပေးခြင်းနံပါတ်2အစီအစဉ်ဆက်စပ်ပေးခြင်းမူကောင်းဆောင်ဥပမာဝဲမှာဝါမြောက်စကားပြောကြားပေးခြင်းနံပါတ်3အစီအစဉ်ဇာခိုင်ဝါမှာရှမ်းနီဥက္ကဋ္ဌဥမာသမ္မာတမ္တဘဂဝါတောဓမ္မဓမ္မောတသောဆရာယုသဆောင်ခါဩဝါဒတိကာသာသောဆရာယုသိခကြောကုမခါဝဆာဘုရားကဘယ်လိုဟောထားတယ်သတ္တမံရောက်ခဲ့ခိမဝနုဒရာအဲ့ဒီအတိတ်ပဲရတော့ဦးဇင်းတို့ဒီနေ့ပြုလုပ်တဲ့ရှားနီစာပေပါဆိုရှားနီပါဆိုစာပေရတော့အမျိုးမျိုးရှိပါတယ်အဲ့ဒီအမျိုးမျိုးရှိနေတဲ့နေရာမှာဦးဇင်းတို့တင်တဲ့နေရာမှာဘယ်လိုလဲဆိုတော့တချို့ပုဂ္ဂိုလ်တွေကတန်တရားတွေလာ၆ကြတယ်ဒီရှားနီဟာဘယ်လိုအတည်ပြုတယ်ဗျာလို့အတည်တော့မပြုကြည့်ဘူးကောင်းသူကောင်းချင်ရတော့ရှိတယ်လို့ပြောတယ်ဒါကြောင့်မို့ကြွားရောက်လာကြကုန်သောတရားကတိကမများနဲ့အင်္ဂါတော်အရှင်မြတ်တို့ဖြာ
ယနေ့ကျောင်းဆင်ပွဲလဲဟုတ်တယ်လက်မအောင်ပွဲလဲဟုတ်တယ်အဲ့ဒါရွာတိုင်းကတော့မပါဘူးဘာဖြစ်လို့လဲဆိုတော့ဦးစင်တင်သွားတဲ့ရွာမှာပဲအောင်လဲမပြီးမှဖြစ်ပါတယ်အရင်တော့အောင်ထားတာတော့မပါဘူးဒါကြောင့်မို့ဒုဒကာမအားလုံးတန်တရားမရှိအောင်လဲပဲစဉ်းစားကြပါဒါကြောင့်မို့အခုချမ်းသာတဲ့နေရာမှာလည်းပဲဒုဒကာမများအားလုံးယန္တိယဝိမာအားလုံးဒါအာပိအမြောက်ချီရမယ်ကိုရွာမှာလည်းနှူးကြမှုချီရမယ်ခရီးတင်ငယ်တွေလည်းတိုက်တွန်းမှုချီရမယ်ဆရာတော်တန်ခါများတိုင်တော်ဝါဝေကွန်ဖုံကိုခွမ်းမတပါကွာလေးကွယ်တောင်းစီကျော်နဲ့တိုင်တော်လုံးကိုဟောစမ်းမနေအဲ့နဲ့ဝမ်လိုက်